ܐܘܣܘܬ. ܐܝ ܥܕܬܐ ܕܡܪܝ ܦܛܪܘܣ ܘܦܘܠܘܣ ܕܗܘܠܢܕܐ ܐܘܣܘܬ. ܡܠܟܐ ܓܘܠܬܟܝܢ، ܒܠܓܝܩܐ. ܓܒܪܐ ܦܝܫܟܝܢ، ܐܠܡܢܝܐ. ܥܝܣܐ ܒܘܠܘܬ ܒܡܠܐ، ܐܠܡܢܝܐ. ܦܟܪܝ ܚܠܦ، ܐܘܣܘܬ. ܐܝ ܥܕܬܐ ܕܡܪܝ ܐܦܪܝܡ ܕܣܘܪܬܠܝܐ ܒܐܘܣܘܬ. ܥܙܝܙ ܟܟܝܪ، ܐܘܣܘܬ. ܝܫܘܥ ܝܥܩܘܒ، ܐܠܡܢܝܐ. ܓܝܪܓܝܣ ܒܢܝܡܝܢ ܓܘܟܬܫ، ܐܠܡܢܝܐ. ܝܥܩܘܒ ܕܟܝܠ، ܐܠܡܢܝܐ. ܐܪܓܢ ܕܐܓ، ܐܠܡܢܝܐ. ܐܝ ܥܕܬܐ ܣܘܪܝܝܬܐ ܕܗܪܢܐ، ܐܠܡܢܝܐ. ܝܥܩܘܒ ܡܘܛܠܘ، ܗܘܠܢܕܐ. ܙܟܝ ܦܠ، ܗܘܠܢܕܐ. ܐܘܚܘܝܕܐ ܣܘܪܝܝܐ ܒܐܘܣܘܬ. ܫܠܡܐ ܥܠܝܟܘ ܚܙܝ̈ܐ ܪ̈ܚܝܡܐ، ܐܘܪ̈ܚܐ ܕܡܐ ܟܠ ܕܘܟܬܐ. ܒܫܝܢܐ ܟܡܝܢܠܟܘ ܠܘܥܕ ܥܐܕܐ ܫܬܢܝܐ ܪܒܝܥܝܐ ܕܐܘ ܓܠܬܟܘ، ܕܟܬܝܐ ܐܘ ܩܢܠܬܟܘ ܣܘܪܝܝܐ ܣܐܬ ܒܟܠܗ ܐܝ ܡܬܥܡܪܢܝܬܐ. ܐܕܝܘܡܐ ܟܕ ܗܘܝܢܐ ܥܡܝܟܘ ܒܘ ܪܡܫܢܐ ܘܒܘ ܠܠܝܐ ܕܒܬܪܗ، ܐܢܐ ܘܐܝܚܘܬܝܕܢ ܐܝ ܫܝܪܝܢ، ܘܐܚܘܢܝܕܢ ܐܘ ܪܒܐ ܐܘ ܫܠܝܡܘܢ، ܐܝܚܘܬܝܕܢ ܐܝ ܡܝܐ، ܒܫܝܢܐ ܟܐܡܪܢܐ ܠܟܠܗ ܒܝ ܦܘܪܣܬܐ، ܠܘܠܐ ܒܘ ܕܘ ܣܘܪܩܠܬܐ ܣܘܪܝܝܐ ܣܐܬ ܗܪܟܐ ܒܐܘܣܘܬ. ܐܢܐ ܣܬܐ ܒܝ ܦܘܪܣܬܐ ܟܡܢܐ ܡܘܠܐ ܒܘܬ ܣܘܪܝܝܐ ܣܐܬ، ܫܠܡܐ ܥܠܝܟܘܢ ܦܪ̈ܓܢܐ ܪ̈ܚܝܡܐ، ܥܡ ܚܘܪܝܕܝ ܐܘ ܙܟܝ. ܒܫܝܢܐ ܣܬܐ ܟܡܝܢܐ ܠܐ ܗܕܡ̈ܐ، ܠܐ ܡܬܠܢ̈ܐ ܕܫܘܬܐܣ̈ܐ ܕܐܬܢ ܡܐ ܟܠ ܕܘܟܬܐ ܓܘܢܐܝܬ، ܘܠܐ ܢܝ ܕܘܢ ܨܚܘܢܐ ܘܠܐ ܚܒܪܐ ܕܝܠܢܐܝܬ. ܦܪ̈ܓܢܐ ܪ̈ܚܝܡܐ، ܟܝܬܠܢ ܐܕ ܪܡܫܐ ܒܝ ܬܚܪܙܬܝܕܢ ܙܒܢܘܬܐ ܣܓܝܘܬܐ، ܡܩܒܠܢܘܬܐ ܥܡ ܗܕܡܝܕܢ ܕܘܢ ܨܚܘܢܐ، ܡܢܐ ܕܐܬܢ ܡܬܪܐ ܪܚܘܩܐ، ܡܢܐ ܡܪܟܐ ܡܐܘܣܘܬ. ܟܝܬܠܢ ܙܡܘܪ̈ܐ ܡܫܚܠܦ̈ܐ ܡܐ ܥܘܡܪܐ ܟܠܗ، ܪܒܐ ܕܐܡܪܢܐ، ܥܠܝܡ̈ܐ ܝܕܝܥ̈ܐ، ܟܘܟܒ̈ܐ ܚܕܬ̈ܐ، ܘܡܩܕܡܢܝܕܢ ܕܐܕ ܠܠܝܐ، ܐܘ ܡܝܩܪܐ، ܐܘ ܪܚܝܡܐ ܫܠܝܡܘܢ ܐܩܟܘܟ ܕܒܐܝܓܐ، ܘܐܝܚܘܬܝܕܢ ܐܝ ܚܒܝܒܬܐ، ܐܝ ܟܫܝܪܬܐ، ܡܝܐ ܡܘܪܕ. ܦܪ̈ܓܢܐ ܡܝܩܪ̈ܐ، ܦܘܫܘ ܥܡܝܢܐ ܒܬܪ ܡܘܪܐ ܟܠܡ ܕܐ ܚܒܪܐ ܕܣܘܪܝܝܐ ܣܐܬ. ܐܝܢܐ ܩܠܝܐ ܟܕ ܥܪܝܢܠܟܘ ܥܡ ܩܒܠܢܘܬܐ ܡܘܟܢܫܘܡ ܛܝܒܐ ܗܪܟܐ ܡܘ ܨܠܘܢ ܕܡܪܝ ܐܦܪܝܡ ܣܘܕܪܬܠܝܐ. ܐܗ ܗܕܡ̈ܐ ܕܘܢ ܨܚܘܢܐ ܕܣܘܪܝܝܐ ܣܐܬ. ܥܙܝܙ ܒܝܬ ܡܠܟܐ ܨܠܝܒܐ ܚܚܘܝܐ، ܐܠܡܢܝܐ. ܦܗܡܝ ܚܠܦ، ܐܠܡܢܝܐ. ܨܘܡܐ ܐܨܠܢ، ܐܘܣܘܬ. ܒܪܨܘܡܐ ܚܘܫܘ، ܐܘܣܘܬ. ܨܠܝܒܐ ܕܝܢܟ، ܐܘܣܘܬ. ܓܘܪܓ ܟܝܡܢ، ܒܠܓܝܩܐ. ܐܝܩܪܬܐ ܕܒܦܢܐ، ܐܘܣܘܬ. MDG Insurance and Finance Services، ܬܘܡܣ ܐܩܝܢܟܝ، ܣܘܝܣܪܐ. ܒܢܝܡܝܢ ܚܠܦ، ܐܘܣܘܬ. ܫܡܥܘܢ ܓܠܘ، ܐܡܪܝܟܐ. ܓܒܪܝܐܝܠ ܩܘܪܬ، ܐܘܣܘܬ. ܦܪܝܕ ܟܩܝܪ، ܐܘܣܘܬ. ܓܒܪܝܐܝܠ ܥܙܝܙ ܘܐܒܪܗܝܡ ܐܩܝܘܢ، ܐܡܪܝܟܐ. ܐܘ ܩܢܛܪܘܢ ܕܐܟܕܝܡܝ̈ܐ ܣܘܪ̈ܝܝܐ ܐܪ̈ܡܝܐ، ܐܘܣܘܬ. ܓܙܠ ܐܠܬܘܢ، ܐܘܣܘܬ. ܠܚܕܐ ܬܫ، ܐܠܡܢܝܐ. ܥܙܝܙ ܡܪܘܓܐ، ܐܠܡܢܝܐ. ܐܕܝ ܣܡܘܐܝܠܣܘܢ، ܐܘܣܘܬ. ܙܟܝ ܕܡܝܪ ܒܚܝܐ، ܐܘܣܘܬ. ܡܘܬܒܐ ܥܠܝܐ ܕܡܪܥܝܬܐ ܕܐܘܣܘܬ. ܘܐܝܠ ܐܦܪܡ، ܐܘܣܘܬ. ܒܝܠܟܘܬܢ ܝܠܟܝܢܣ، ܐܘܣܘܬ. ܐܝܩܪܬܐ ܝܫܘܥ ܚܢܐ، ܐܘܣܘܬ. ܣܘܦܪܓܝܘܢ ܣܬܘܟܗܘܠܡ، ܐܘܣܘܬ. ܨܒܪܝ ܘܦܗܝܡܐ ܚܠܦ، ܣܘܝܣܪܐ. ܡܪܬܝܢ ܘܐܢܝܬ ܚܠܦ، ܣܘܝܣܪܐ. ܝܥܩܘܒ ܘܐܝܙܠܐ ܚܠܦ، ܣܘܝܣܪܐ. ܐܕܘܪܕ ܘܠܝܠܐ ܚܠܦ، ܣܘܝܣܪܐ. ܓܢ ܘܐܝܓܘܠ ܚܠܦ، ܣܘܝܣܪܐ. ܗܢܣ ܘܐܝܦܪ ܚܠܦ، ܣܘܝܣܪܐ. ܡܩܣܝ ܡܘܪܕ ܬܘܦܪܟ، ܣܘܝܣܪܐ. ܐܒܪܗܝܡ ܨܦܟܝ، ܐܠܡܢܝܐ. ܡܘܣܐ ܥܝܣܐ ܬܘܡܐ، ܐܠܡܢܝܐ. ܙܘܒܝܪ ܐܨܠܢ، ܐܠܡܢܝܐ. ܓܒܪܝܐܝܠ ܝܥܩܘܒ، ܐܠܡܢܝܐ. ܥܙܝܙ ܐܟܝܙ،